ສະບາຍດີພີ່ນ້ອງເມືອງໄທ ສະບາຍດີ. ຍິນດີຕ້ອນຮັບພີ່ນ້ອງເຂົ້າສູ່ຊ່ອງບຸນມະນີບ່າວລາວເໜືອ. ຂອບໃຈທຸກຄົນນະຄັບທີ່ຕິດຕາມບ່າວບຸນມະນີ, ຂອບໃຈຫຼາຍໆ. ແລ້ວກໍຄລິບນີ້ກໍຈະມາເບິ່ງສົງການຢູ່ເມືອງໄທອີກແລ້ວນະທຸກຄົນເນາະ. ບາງຄົນກໍຖາມວ່າເປັນຫຍັງບ່າວບຸນມະນີຈຶ່ງບໍ່ໄດ້ໄປຫຼິ້ນຢູ່ໃນນະຄອນຫຼວງເນາະ, ເພາະວ່າໄປຄົນດຽວເນາະທຸກຄົນ, ໄປຄົນດຽວກໍແບບມັນບໍ່ມ່ວນນະທຸກຄົນເນາະ, ເຮົາຢູ່ຄົນດຽວເດ້. ແລ້ວກະເລີ່ມມື້ອື່ນມື້ຮືກໍຊິຖາມເຂົາເຈົ້າເນາະ ກັບເອື້ອຍ ແລ້ວຊິໄປນຳເຂົາເຈົ້ານະທຸກຄົນເນາະ. ມາທຸກຄົນເນາະ, ປະເດັນຄືຄລິບນີ້ນະທຸກຄົນ ທີ່ບ່າວບຸນມະນີໄດ້ເຫັນຄລິບເມືອງໄທນະທຸກຄົນ. ເປັນຄລິບທີ່ແບບວ່າ ສົມກັບເປັນປະເທດທ່ອງທ່ຽວ ໜ້າທ່ອງທ່ຽວທີ່ສຸດໃນໂລກ ຫຼືວ່າເປັນອັນດັບໜຶ່ງໃນໂລກນະທຸກຄົນ. ຄົນມາໃນປະເທດເຂົາໃນສົງການເປັນແສນເປັນລ້ານ ແຕ່ວ່າບໍ່ເຫັນຂະຫຍະນະທຸກຄົນນະ. ປ້າ ທຸກຄົນເນາະ, ບ່າວບຸນມະນີກໍຄິດວ່າແບບຄົນເຂົ້າມາປານນີ້ ຄືແບບ ຄືຈະເຫັນຂະຫຍະແບບເຕັມເລີຍນະທຸກຄົນ, ແຕ່ວ່າບໍ່ເຫັນນະທຸກຄົນ. ແຕ່ວ່າບ້ານບ່າວລາວນະທຸກຄົນ ບໍ່ແມ່ນວ່າຕັ້ງເວົ້າເນາະ, ບໍ່ແມ່ນຕັ້ງເວົ້າ, ຫຼິ້ນມື້ນີ້ຍັງຖິ້ມເນາະ, ຖິ້ມຕາມຖະໜົນ, ຖິ້ມຕາມຖະໜົນ ແລ້ວກໍມື້ອື່ນຈັ່ງເກັບເນາະ. ແຕ່ວ່າຢູ່ໃນເມືອງໄທແບບລ້າງໄປເລີຍເນາະ, ກວາດລ້າງໄປ ແລ້ວກໍທຳຄວາມສະອາດໄປນະທຸກຄົນນະ. ປ້າ ສຸດຍອດຈິງໆນະທຸກຄົນເນາະ. ມາ ຜູ້ໃດທີ່ຈະສະໜັບສະໜູນບ່າວບຸນມະນີກໍຢ່າລືມກົດໄລ ກົດ Subscribe ກົດກະດິ່ງເພື່ອເປັນກຳລັງໃຈ ແລ້ວກໍຢ່າລືມກົດ Super Thanks ເພື່ອເປັນການສະໜັບສະໜູນໃຫ້ບ່າວບຸນມະນີເດີທຸກຄົນເດີ. ມາ ບ່າວບຸນມະນີກໍຈະຂໍເປີດຄລິບກ່ອນນະທຸກຄົນ, ເປີດຄລິບແລ້ວກໍເຮົາໄປເບິ່ງນຳກັນວ່າໃນສົງການໃນເມືອງໄທແບບເຂົາເຈົ້າແບບຈັດແນວໃດນະທຸກຄົນ, ແບບຂະຫຍະອີ່ຫຍັງອີ່ຫຍັງ ແບບເຂົາເຈົ້າມ້ຽນແນວໃດນະທຸກຄົນ. ບ່າວບຸນມະນີກໍເພິ່ງເຫັນ ຫາເຫັນຄັ້ງແລກນະທຸກຄົນ, ຫາເຫັນຄັ້ງແລກວ່າໃນການທີ່ແບບຈັດງານແບບນີ້ນະທຸກຄົນ. ໄປເບິ່ງນຳກັນເລີຍເນາະ. ນີ້ທຸກຄົນ ອັນນີ້ກໍເປີດຄລິບມານະ. ອັນນີ້ກໍເປັນຄລິບຂອງບ່າວຜູ້ໄທເນາະທຸກຄົນເນາະ, ກໍຂໍອະນຸຍາດນຳເພິ່ນເດີ ເອົາຄລິບເພິ່ນມາຕະຫຼອດເນາະທຸກຄົນເນາະ. ດຽວວັນນີ້ກໍຈະໃຫ້ເຄຣດິດເພິ່ນນຳເນາະ. ສຸດຍອດຈິງໆ ພີ່ນ້ອງ ຄົນມາເປັນແສນເປັນລ້ານນະຄັບ ແຕ່ກໍໄມ່ມີຂະຫຍະເລີຍຄັບ ແລ້ວກໍທາງກຸງເທບມະຫານະຄອນກໍມາເກັບກວາດ ແນວນີ້ເນາະທຸກຄົນເນາະ. ຄົນມາເປັນແສນເປັນລ້ານ ແຕ່ວ່າບໍ່ເຫັນຂະຫຍະເນາະທຸກຄົນເນາະ, ຄືທຸກຄົນໄດ້ເຫັນນີ້ແຫຼະ. ຄົນກໍມີລະບຽບວິໄນເນາະ ໄມ່ຖິ້ງຂະຫຍະເລ່ຍລາດເລີຍຄັບ ນີ້ຄັບ ແຕ່ດ້ານນີ້ກໍເຕັມໆ ນະຄັບ ດ້ານນີ້ກໍເຍີະຈິງໆ ຄັບ. ມາເບິ່ງຄລິບນຳກັນເນາະທຸກຄົນເນາະ ວ່າຄົນຫຼາຍສ່ຳໃດ ແລ້ວກໍມັນບໍ່ເຫັນຂະຫຍະ ແລ້ວເຂົາເຈົ້າອະນາໄມແບບໃດເນາະທຸກຄົນເນາະ. ບາງຄົນກໍຢາກໄປທີ່ເຂົ້າສານ ແຍກສາລາແດງເນາະທຸກຄົນເນາະ. ອັນນີ້ກໍເປັນແຍກສາລາແດງນະຄັບ ນີ້ຄັບ ວັນນີ້ຄົນມາເປັນແສນນະຄັບ ວັນນີ້ ຈິງໆ ນະຄັບ ຄົນມາເປັນແສນເປັນລ້ານ ແຕ່ໄມ່ມີຂະຫຍະເລີຍແມ້ແຕ່ຊິ້ນດຽວນະຄັບ ບົນພື້ນນີ້ໄມ່ມີເລີຍນະຄັບ ຂວດນ້ຳພລາສຕິກກໍໄມ່ມີຄັບ ນີ້ ເຮົາໄປຊົມດ້ານນີ້ກັນດີກວ່າ ຄລິບນີ້ກໍໄມ່ມີອະໄລມາກມາຍເດີ ຄລິບນີ້ກໍແຄ່ພາພີ່ນ້ອງມາ ໂດຍສະເພາະມັນກໍແມ່ນລະບຽບເນາະ ລະບຽບວິໄນໃນການທີ່ໄປມາແບບບໍ່ມີຂະຫຍະ ບໍ່ມີຂີ້ເຫຍື້ອນະທຸກຄົນນະ ທີ່ມາເບິ່ງຄລິບນີ້. ຄົນເຍີະຈິງໆ ຕອນນີ້ກໍເປັນເວລາ 2 ທຸ່ມກວ່າໆ ຄັບ ກໍໃຫ້ຫຼິ້ນໄດ້ແຄ່ 2 ທຸ່ມນະຄັບ ນີ້ຄັບພີ່ນ້ອງ. ນີ້ກໍຈະເປັນພາບບັນຍາກາດຕອນປະມານ 8-9 ໂມງຕອນແລງນະທຸກຄົນເນາະ. ລາຍໄດ້ຈາກການທ່ອງທ່ຽວຂອງໄທປີນີ້ເກີນເປົ້າໝາຍຢ່າງແນ່ນອນຄັບ ແຕ່ທາງການໄທກໍຕັ້ງເປົ້າໝາຍລາຍໄດ້ຈາກການທ່ອງທ່ຽວໃນຊ່ວງສົງການເນາະ 26,500 ລ້ານບາດນະຄັບ ແບບນີ້ເຖິງແນ່ນອນຄັບ ເພາະວ່າວັນນີ້ Day 2 ເນາະ Day 2 ສົງການສີລົມ Day 2 ກໍ ໂອ້ ແສນເປັນລ້ານຄັບ ມືດຟ້າມົວດິນຄັບ. 3 ທຸ່ມນະທຸກຄົນ 3 ທຸ່ມກໍ 10 ໂມງແມ່ນບໍ່ທຸກຄົນເນາະ? 3 ທຸ່ມແລ້ວກໍຍັງເຍີະນະຄັບ ນີ້ຄັບ. ເຮົາມາດ້ານນີ້ກ່ອນເນາະ ມາຊົມຄວາມມີລະບຽບວິໄນຄັບ ນີ້ຄັບ ບາງຄົນກໍຂຶ້ນໄປທີ່ BTS ຄັບ. BTS MRT ເນາະ ລົດທີ່ບ່າວບຸນມະນີເຄີຍ reaction ເນາະ ໄປໆ ມາໆ ຊ່ວງນີ້ເນາະ. MRT ຄັບ ກໍເລີຍທຳໃຫ້ຄົນມາທ່ຽວນະຄັບ. ໂອ້ໂຫ ຍາມຄ່ຳຄືນນີ້ຄຶກຄັກສຸດໆ ນີ້ຄັບ. ເຮົາໄປຊົມດ້ານຖະໜົນກັນດີກວ່າວ່າບັນຍາກາດຈະເປັນຢ່າງໄລໃນຮອບ 2 ທຸ່ມນີ້. 2 ทุ่มกว่าๆ นะครับ เกือบ 3 ทุ่มนะครับ ทีแรกหมอนัทว่าจะไปที่ข้าวสารครับ ข้าวสารคนก็ເຍີະຄັບ ໂອ້ ໄມ່ໄຫວ ເດີນເຂົ້າໄປໄມ່ໄດ້ ຄົນກໍຍັງຫຼາຍເນາະທຸກຄົນເນາະ ເພາະວ່າຂະໜາດ 9 ໂມງ 10 ໂມງຕອນດຶກ. ພรุ่ງນີ້ຈະຂໍຟິດຮ່າງກາຍຄັບ ພรุ่ງນີ້ຈະຂໍຟິດແລ້ວກໍໄປທີ່ເຂົ້າສານຄັບ ນີ້ຄັບ ດ້ານໜ້ານີ້ກໍນັກທ່ອງທ່ຽວນະຄັບທຸກຄົນ ນີ້ຄັບ ນີ້ຄັບພີ່ນ້ອງ ນີ້ຄັບ ປາດ ນີ້ຄັບພີ່ນ້ອງ ລ້າງຢ່າງໄວ ກວາດຢ່າງໄວ ກໍຂໍຊື່ນຊົມນະຄັບ ນະຄັບ. ນີ້ທຸກຄົນ ອັນນີ້ກໍຈະເປັນທາງລົດຖັງທີ່ມີນ້ຳນະທຸກຄົນ ທີ່ຕາມມາແລ້ວກໍສີດຖະໜົນເນາະທຸກຄົນເນາະ. ປາດໂທ້ ລ້າງເລີຍເນາະທຸກຄົນເນາະ ສະອາດເລີຍ. ຫາກະເຫັນນະທຸກຄົນ ຫາກະເຫັນວ່າເມືອງໄທແບບຈັດງານແລ້ວເຮັດແບບນີ້ນະທຸກຄົນ. ໂອ້ຍເນາະ ສະອອນເນາະ ເມືອງໄທເນາະ. ມາສີດນ້ຳລ້າງຖະໜົນ ໂອເຄ ເຮົາລົງໄປໃກ້ໆ ເນາະ. ໂອ້ໂຫ. ນີ້ລົດ ປ້າ ລົດຫຼາຍແທ້. ນີ້ພີ່ນ້ອງ ນີ້ຄັບ ສຸດຍອດນະຄັບ ບ່າວນັດຂໍຊື່ນຊົມນະຄັບ. ຄລິບນີ້ກໍຂໍທຳເພື່ອພີ່ນ້ອງຊາວກຸງເທບມະຫານະຄອນນະຄັບ. ໂອ້ ລົດທຸກຄົນ ມາເກັບກວາດຢ່າງດີຄັບ. ລົດຫຼາຍຄັນແຮງເນາະທຸກຄົນເນາະ ລົດຫຼາຍຄັນອີ່ຫຼີ. ເບິ່ງແມທຸກຄົນເນາະ ກໍຈະມີຄົນງານທີ່ແບບກວາດນະທຸກຄົນ ກວາດໄປແລ້ວກໍສີດນ້ຳໄປ ຖູພື້ນ ປານຖູພື້ນນະທຸກຄົນ ປານຖູພື້ນເຮືອນເລີຍ. ໂອ້ ສຸດຍອດຈິງໆ ເມືອງໄທເນາະທຸກຄົນເນາະ. ໂອ້ຍ ຄວາມລະບຽບຮຽບຮ້ອຍເນາະນີ້ເນາະທຸກຄົນເນາະ ເພື່ອໃຫ້ໃນນີ້ແຫຼະ ຊາວຕ່າງຊາດຈຶ່ງຊອບປະເທດໄທ ຈຶ່ງມັກປະເທດໄທ ມາທ່ຽວເມືອງໄທເນາະທຸກຄົນເນາະ. ຢາກໄປເນາະທຸກຄົນເນາະ ເວົ້າແລ້ວກໍຢາກໄປ ຢາກໄປເຫັນເນາະ ຢາກໄປເຫັນຕົວຈິງເລີຍ. ຄຸນພີ່ຈາກກຸງເທບມະຫານະຄອນຄັບ. ເອີຍ ສະອອນເນາະທຸກຄົນເນາະ ສະອອນອີ່ຫຼີ. ເບິ່ງແມ ກວາດເນາະ ເອົາຍົກກວາດມາກວາດດີໆ ປານແບບ ປານພື້ນເຮືອນເລີຍເດ້ທຸກຄົນເນາະ ແນວນີ້ເນາະ ເພາະວ່າມັນຈະສະອາດໄປເລີຍເດ້ເນາະ ມີຂີ້ເຫຍື້ອໄປແລ້ວກໍ ເບິ່ງແມ ໃບໄມ້ນ້ອຍໆໜຶ່ງກໍບໍ່ໃຫ້ຢູ່ເນາະ ກວາດໝົດເລີຍ. ຊື່ນຊົມເມືອງໄທນະ ບ່າວບຸນມີຊື່ນຊົມເມືອງໄທ ທີ່ມີແບບນີ້ນະທຸກຄົນນະ. ໂອ້ຍ. ໂອ້ ຄັກໆໆ ເບິ່ງແມທຸກຄົນເຫັນບໍ່? ສະອາດເລີຍທຸກຄົນເນາະ ສະອາດເລີຍ ປານຖູພື້ນເລີຍ. ຖະໜົນກໍສະອາດດີ ບໍ່ມີຂີ້ເຫຍື້ອຈັກຊິ້ນເລີຍ. ແບບຄືນໃດຄືນນັ້ນແຫຼະແມ່ນບໍ່ທຸກຄົນເນາະ? ຖ້າວ່າຫຼິ້ນແລ້ວປຶບ ແລ້ວອະນາໄມໄປເລີຍຫັ້ນນະທຸກຄົນ. ຂໍຊື່ນຊົມນະຄັບ ນີ້ຄັບ. ທຳໄດ້ໄງເນາະ ທຳໄດ້ໄງຄັບ. ໂອ້ຍ ຊື່ນຊົມເມືອງໄທເນາະ ຊື່ນຊົມເມືອງໄທເລີຍ ຊື່ນຊົມເມືອງໄທເລີຍເນາະ ທີ່ແບບວ່າເຮັດໃຫ້ຊາວໂລກ ເຮັດໃຫ້ຊາວຕ່າງຊາດໄດ້ມາທ່ຽວຫຼາຍກໍຍ້ອນເອົານີ້ເນາະທຸກຄົນນະ ຍ້ອນຄວາມສະອາດ ຍ້ອນຄວາມລະບຽບຮຽບຮ້ອຍເນາະ. ໄອ້ຢາ ຊື່ນຊົມຈິງໆເນາະທຸກຄົນເນາະ ຊື່ນຊົມເມືອງໄທເດີ ຊື່ນຊົມ ຊື່ນຊົມທີ່ເມືອງໄທແບບເຮັດອີ່ຫຍັງກໍອະລັງການຫັ້ນນະ. ແຕ່ດ້ານຕົງຂ້າມເຕັມໆ ຫຼືວ່າເຮົາຈະໄປຕົງຂ້າມຄັບ ດ້ານຂວາມືນະຄັບ ດ້ານຂວາມືນີ້ເຍີະຈິງໆເນາະ. ຢາ ໃນຊ່ວງທີ່ກຳລັງອະນາໄມນີ້ເນາະທຸກຄົນ ກໍຈະໄດ້ແບ່ງບ່ອນຍ່າງເນາະທຸກຄົນເນາະ ໃຫ້ຍ່າງແຄມທາງ ໃຫ້ຍ່າງຕາມອັນລຽບຂອງເຮືອນຊານ ຕາມຮ້ານເນາະທຸກຄົນເນາະ. ກໍຢູ່ໃນສະຖານທີ່ໃຈກາງຫັ້ນແມ່ນໄດ້ອະນາໄມເລີຍເນາະ ອະນາໄມຢ່າງດຽວ. ໄອ້ຢາ ເມືອງໄທເປັນແນວນີ້ເນາະທຸກຄົນເນາະ ເມືອງໄທເປັນແນວນີ້ນີ້ເອງ ເມືອງໄທເນາະ. ເພິ່ງຮູ້ເພິ່ງເຫັນນະທຸກຄົນນະ ທີ່ແບບວ່າຈັດງານແລ້ວປຶບ ເລີກງານປຶບ ແລ້ວກໍໄດ້ມີການອະນາໄມ ເບິ່ງແມທຸກຄົນເນາະ. ໜ່ວຍກ່ຽວຂ້ອງເນາະ ມັນກໍມີໜ່ວຍກ່ຽວຂ້ອງຕ່າງຫາກ ແລ້ວກໍແຕ່ລະຈຸດ ແຕ່ລະຈຸດມີຖັງຂະຫຍະເນາະ ແລ້ວຖ້າຜູ້ໃດມາກິນອີ່ຫຍັງ ແລ້ວກໍໄດ້ໃສ່ຖັງຂະຫຍະໄວ້ ແລ້ວກໍລົດມາເກັບ. ສ່ວນຫຼາຍໃນຖະໜົນຢູ່ບ່ອນທີ່ຍັງບໍ່ໄດ້ລ້າງກໍມີແຕ່ວ່າໜ້ອຍນະທຸກຄົນນະ ກໍບໍ່ຫຼາຍ. ປ້າ ຄົນເຕັມແທ້ ແນວນີ້ທຸກຄົນເນາະ ທີ່ເມືອງໄທມັກ ທີ່ຊາວຕ່າງຊາດມັກປະເທດໄທກໍຍ້ອນແນວນີ້ທຸກຄົນເນາະ ໃຫ້ຄວາມສຳຄັນແກ່ສະພາບແວດລ້ອມ ອີ່ຫຍັງຕ່າງໆນະທຸກຄົນນະ. ອຸ້ຍ ສະອອນເມືອງໄທເດ້ເນາະ. ສັກຄັ້ງໜຶ່ງ ທຸກຄລິບບ່າວບຸນນີບອກວ່າສັກຄັ້ງໜຶ່ງທີ່ຕ້ອງໄດ້ໄປເມືອງໄທ ເຊື່ອວ່າຄວາມຕັ້ງໃຈຕົວເອງຈະໄດ້ໄປເນາະ ບໍ່ແມ່ນເທດສະການ ຫຼືວ່າບໍ່ແມ່ນຊ່ວງປີໃໝ່ອີ່ຫຍັງກະຢ່າ ເຊື່ອວ່າວັນໃດວັນໜຶ່ງບ່າວບຸນນີຕ້ອງໄດ້ໄປໃຫ້ໄດ້ ໄປທ່ຽວເມືອງໄທ. ເປີດກ້ອງໄມ່ທັນເນາະ. ໂອ້ໂຫ ນີ້ພີ່ນ້ອງຄັບ ດ້ານຕົງຂ້າມເຍອະຈິງໆ ຕອນນີ້ຄຸນພີ່ຕຳຫຼວດກໍປຽກຄັບ ປຽກແປະແຊະຄັບ. ທຸ່ມ 1 ທຸ່ມ 8 ໂມງ 2 ທຸ່ມ 9 10 ໂມງ 10 ໂມງ 3 ທຸ່ມແລ້ວຄົນກໍຫຼາຍ ອະນາໄມຕອນ 10 ໂມງ ບໍ່ແມ່ນທຸກຄົນ ຄົນຄວາມຫຼາຍເລີຍເນາະ ຂຶ້ນມາເທິງຢູ່ໃນຊັ້ນສອງ ຊັ້ນສາມກໍຄົນຈະຫຼາຍແຮງເນາະທຸກຄົນເນາະ. ປ້າ ບ່າວຜູ້ໄທຂາເລາະກໍເກັບບັນຍາກາດໄດ້ດີເນາະທຸກຄົນເນາະ ເກັບບັນຍາກາດໄດ້ດີ ໄດ້ດີ. ຢູ່ໃສກໍຖ່າຍໃຫ້ເບິ່ງເນາະ ຢູ່ໃສກໍຖ່າຍໃຫ້ເຫັນວ່າໃນແຕ່ລະມຸມມີຄົນຫຼາຍ ແລ້ວກໍໄດ້ມີການຈັດແບ່ງວຽກງານອີ່ຫຍັງຫັ້ນນະທຸກຄົນເນາະ ສຳລັບໜ່ວຍກ່ຽວຂ້ອງເນາະ. ໂອ້ ເມືອງໄທ ເມືອງໄທ ສຸດຍອດເມືອງໄທເນາະ. ເບິ່ງແມ ທຸກຄົນເຫັນບໍ່? ຄົນກໍຍັງເຕັມນະທຸກຄົນ ຂະໜາດ 3 ທຸ່ມແລ້ວບໍ່ 3 ທຸ່ມ 10 ໂມງ 11 ໂມງ ຄົນຍັງເຕັມເລີຍ ເບິ່ງແມ. ຮອບ 3 ທຸ່ມ ຍັງຫົດນ້ຳຢູ່ເນາະ ຍັງຫົດນ້ຳຢູ່. ສຸດຍອດຈິງໆ ເມືອງໄທຄັບ ນີ້ຄັບພີ່ນ້ອງ ນັກທ່ອງທ່ຽວທັງນັ້ນນະຄັບ ໄມ່ມີໃຄສູ້ໄດ້ຢ່າງນີ້. ແບບນີ້ແລ້ວໃຄຈະສູ້ໄທໄຫວຄັບ ເລື່ອງການທ່ອງທ່ຽວນີ້ຄັບ. ມາເຫັນແລ້ວກໍຂົນລຸກຄັບພີ່ນ້ອງ ນີ້ຄັບ ໝົດຄຳຊິເວົ້ານະຄັບ. ນີ້ຄືໄທແລນຄັບ. ນີ້ແຫຼະຄືເມືອງໄທ ນີ້ແຫຼະຄືໄທແລນຄັບ. ນີ້ຄັບ ເປັນສົງການ ອະພິມະຫາເນາະ ໄມ່ໃຊ່ມະຫາສົງການຄັບ ເປັນອະພິມະຫາເລີຍນະຄັບ ອະພິມະຫາສົງການຂອງໂລກນະຄັບ. ໂອ້ໂຫ ປາດຕິໂທ ພີ່ນ້ອງເອີຍ ນີ້ຄັບ ນີ້ຄັບ ດ້ານໜ້າກໍຫຼາຍຄັບພີ່ນ້ອງ ດ້ານພຸ້ນຄັບ ຍ່າງໄປທາງແຍກສາລາແດງນະຄັບ ນະຄັບ. ໂອ້ໂຫ ສຸດໆ ປະໂທ ຄົນ ຮອບ 3 ທຸ່ມ ຮອບ 11 ໂມງ 10 ໂມງ 11 ໂມງ ຕອນກາງຄືນເນາະທຸກຄົນເນາະ. ຮອບ 3 ທຸ່ມນະຄັບ. ຄລິບນີ້ກໍຕ້ອງຂໍຂອບໃຈເດີທີ່ເຂົ້າມາຮັບຊົມຄັບ ເຈີກັນຄລິບໜ້ານະຄັບ. ກໍຈະປະມານນີ້ເນາະທຸກຄົນ ປະມານນີ້ໃນຄລິບທີ່ແບບວ່າ ໃນເມືອງໄທເນາະທຸກຄົນ ທີ່ມີຄົນເຂົ້າມາຫຼາຍແຮງເນາະ ເປັນແສນເປັນລ້ານຄົນ ແຕ່ບໍ່ມີຂະຫຍະໃນຖະໜົນຫົນທາງນະທຸກຄົນເນາະ. ເປັນສິ່ງທີ່ແບບວ່າພູມໃຈຈິງໆນະ ທີ່ເມືອງໄທໄດ້ມີແນວນີ້ນະທຸກຄົນນະ. ກໍຢາກໃຫ້ຮັກສາມູນເຊື້ອ ກໍເຊື່ອວ່າຮັກສາມູນເຊື້ອແຕ່ກີ້ມາແລ້ວນະທຸກຄົນ ທີ່ເປັນແບບນີ້ນະທຸກຄົນນະ ທີ່ຈັດງານປຶບແລ້ວກໍມ້ຽນຖັງຂະຫຍະ ເຮົາທຳຄວາມສະອາດທາງຖະໜົນ ທາງສະພາບແວດລ້ອມໃນສະຖານທີ່ແຫ່ງນັ້ນ ກໍເປັນສິ່ງທີ່ປະທັບໃຈຫຼາຍເນາະເມືອງໄທ ແລ້ວກໍບໍ່ແປກຫຍັງດອກທີ່ຫຼາຍໆປະເທດຢາກມາທ່ຽວເມືອງໄທນະທຸກຄົນນະ. ກໍບໍ່ແປກເນາະທີ່ມີຫຼາຍຄົນຢາກມາທ່ຽວ ເພາະວ່າມັນມີຄວາມ ຊິເວົ້າແນວໃດ ມັນມີຄວາມເປັນລະບຽບຮຽບຮ້ອຍນະທຸກຄົນນະ ເມືອງໄທ. ຢາກໄປເນາະທຸກຄົນເນາະ ຄ່ຳກໍຢາກໄປ ສອງຄ່ຳກໍຢາກໄປເມືອງໄທເນາະ ແຕ່ກໍເຊື່ອວ່າວັນໜຶ່ງຕ້ອງໄດ້ໄປ. ກໍຂອບຄຸນທຸກຄົນນະຄັບ ທີ່ຕິດຕາມບ່າວບຸນມະນີແຕ່ຕົ້ນຈົນຈົບ ແລ້ວກໍໄດ້ຕິດຕາມທຸກໆຄລິບ ທຸກໆຄອມເມັນ ບຸນມະນີໄດ້ອ່ານເດີ ບ່າວບຸນມະນີໄດ້ອ່ານ ແຕ່ວ່າບາງຄັ້ງກໍບໍ່ທັນໄປຕອບນະ ທີ່ກຳລັງຕັດຄລິບບ້າງນະ. ກໍຂອບໃຈທຸກຄົນນະຄັບ ທີ່ເອັນດູບ່າວບຸນມະນີ. ບາຍບາຍ ວັນໜຶ່ງເຈີກັນທີ່ເມືອງໄທ.